ກູວ່າແລ້ວ ອ້າຍຄຳກັບອ້າຍສິດ ພວກດຽວກັນ ພວກອິດສາ. ທຸກຄົນເລີຍເນາະ ກ່ອນອື່ນເບິດກໍໄດ້ ກາບທັກທາຍສະບາຍດີ ແລະກໍສະຫວັດດີ FC ທຸກຄົນທຸກທ່ານເດີ ພີ່ນ້ອງເດີ ບໍ່ວ່າຊິຢູ່ຝັ່ງໄທຝັ່ງລາວ ແລະກະຕ່າງປະເທດເນາະ ທຸກຄົນເນາະ. ດຽວປັບມຸມກ້ອງກ່ອນພີ່ນ້ອງ. ພົບພໍ້ກັນກັບຕຸສິດປັນສຸກອີກແລ້ວພີ່ນ້ອງເອີຍເນາະ. ກະຖືວ່າກະເດິກເຕີບຢູ່ໃດ໋ພີ່ນ້ອງ 9 ໂມງເດ້. 20 ໂມງ 57 ນາທີ 21 ໂມງນີ້ມັນຈັກທຸ່ມວະພີ່ນ້ອງ? 3 ທຸ່ມບໍ່ເນາະ ຄັນວ່າຢູ່ໄທຫັ້ນນະພີ່ນ້ອງ. ຄິດຮອດ ຄິດຮອດທຸກຄົນເອີຍ ເຮັດວຽກເບິດມື້ ເຮັດວຽກເບິດມື້ ແລ້ວກະມື້ນີ້ກະເກີດເຫດໜ້ອຍໜຶ່ງເນາະ. ທີແລກວ່າຊິໄປສົ່ງສະການພີ່ນ້ອງຕຸຄຳ ສົ່ງສະການກໍບໍ່ໄດ້ໄປ ວ່າຊິໄປແລ້ວກໍຊິຖ່າຍຄລິບພາບບັນຍາກາດເນາະ ການສູນເສຍ ແລ້ວກະໂສກເສົ້າເນາະ ພີ່ນ້ອງເນາະ ສະແດງຄວາມເສຍໃຈນຳຕຸຄຳ ໃຫ້ພີ່ໃຫ້ນ້ອງເບິ່ງ ແຕ່ວ່າບໍ່ໄດ້ໄປ ຍ້ອນວ່າເມຍຕຸສິດເປັນວິນ ພີ່ນ້ອງເອີຍເນາະ ທຸກຄົນ ເປັນວິນກໍເລີຍບໍ່ໄດ້ໄປເນາະ ເລີຍຢູ່ເບິ່ງອາການເພິ່ນ ຢ້ານວ່າເພິ່ນອັນນັ້ນແຮງກະຊິພາໄປໂຮງໝໍ ແຕ່ວ່າບໍ່ໄດ້ເປັນອີ່ຫຍັງຫຼາຍພີ່ນ້ອງ ເພາະວ່າເພິ່ນອາດຊິເປັນຍ້ອນອາກາດປ່ຽນເນາະ ເປັນຍ້ອນອາກາດປ່ຽນແຫຼະ ເພິ່ນກໍເປັນເມື່ອຍໜ້ອຍໜຶ່ງ. ເຂົ້າເລື່ອງກັນເລີຍບາດນີ້ພີ່ນ້ອງເອີຍເນາະ ກະຄືຕຸສິດໄດ້ອ່ານໄປເມື່ອກີ້ນີ້ພີ່ນ້ອງເອີຍເນາະ ເຈີຄອມເມັນສາຍເຖື່ອນອີກຄືເກົ່າພີ່ນ້ອງເອີຍ ຄອມເມັນສາຍນັກເລງ ຄັນວ່າບໍ່ໄດ້ໃຈແມ່ນຫຍັງໜ້ອຍໜຶ່ງ ທຸກຄົນເອີຍເນາະ ຫຼືວ່າບໍ່ມັກແນວໃດແນວໜຶ່ງກໍບໍ່ຮູ້ເນາະ ແມ່ນຕຽມດ່າຢ່າງດຽວ ຊູນບໍ່ໄດ້ເລີຍພີ່ນ້ອງເອີຍ ຊູນບໍ່ໄດ້ເລີຍ. ແຕ່ວ່າ FC ສາຍເຖື່ອນນີ້ແບບອອກລູກນັກເລງແລ້ວກໍມີແຕ່ດ່າຢ່າງດຽວເນາະ ແຕ່ຄືຕຸສິດເວົ້າຫັ້ນແຫຼະ ຊິນແລ້ວເນາະ. ຄລິບນີ້ກໍເປັນອີກຄລິບໜຶ່ງທີ່ຊິອອກມານັ່ງເວົ້າໜ້ອຍໜຶ່ງກ່ອນຈະນອນເນາະພີ່ນ້ອງ. ຮູ້ສຶກນອນບໍ່ຫຼັບ ຄິດຮອດ FC ເດ້ເນາະ ຄິດຮອດ. ກະມັນຈັກຊິວ່າແນວໃດເນາະ ທຸກຄົນເອີຍເນາະ ຄືອາດຊິຜູ້ໃດເນາະ ເສຍຜົນປະໂຫຍດ ກໍອາດຊິດີ້ນລົນແດ່ໄດ໋ພີ່ນ້ອງເອີຍເນາະ ດີ້ນລົນແດ່ ຄືເວົ້າຫັ້ນແຫຼະເນາະ ຄືບາງເລື່ອງເນາະ ບາງເລື່ອງຄືຕຸສິດອອກມາເວົ້າ ກໍເວົ້າໃນມຸມຂອງຕຸສິດ ອອກມາເວົ້າໃນມຸມມອງໃນເຫດການເນາະ ໃນເຫດການ ໃນປະສົບການວ່າຊັ້ນຊະເນາະ ທີ່ໄດ້ໄປພົບໄປເຈີມາ ຕັ້ງແຕ່ເປັນຢູທູບສາຍບຸນ ສາຍຊ່ວຍເຫຼືອ ວ່າຈັ່ງຊັ້ນກໍໄດ້ເນາະພີ່ນ້ອງເນາະ. ແລະ ໃນເມື່ອທີ່ມີບາງຄົນ ຫຼືວ່າມີບາງກຸ່ມ ກະຈອບແຕ່ຊິດ່າຕຸສິດ ຕຸສິດກະແຟໆ ຕຸສິດກະຊິອອກມານັ່ງເວົ້າຄືກັນ ແກ້ກັນໄປແກ້ກັນມາເດ້ພີ່ນ້ອງ ແລ້ວມາເບິ່ງວ່າໃຜຊິເວົ້າເລື່ອງຈິງເນາະ. ຕຸສິດຊິເປັນຄົນ ເປັນຄົນຂີ້ຕົວະ ຫຼືເປັນຄົນຊິເວົ້າຄວາມຈິງເນາະ ໃຫ້ທຸກຄົນຕັດສິນເອົາເອງ ພີ່ນ້ອງເອີຍເນາະ. ຄືເວົ້າແຫຼະ ໃນເມື່ອມີບາງຄົນ ຫຼືວ່າມີບາງກຸ່ມ ວ່າແຕ່ເຮັດຄລິບແບບໃດ ເຖິງຈະເຮັດຄລິບຢູ່ເຮືອນ ກໍມາ ບາດແລ້ວມາຄອມເມັນວ່າຕຸສິດນີ້ອິດສາຜູ້ນັ້ນອິດສາຜູ້ນີ້ ຄອມເມັນວ່າຕຸສິດເຮັດຄລິບແຊະຜູ້ນັ້ນ ເຮັດຄລິບແຊະຜູ້ນີ້ເນາະ. ອິດສາໃຜແຊະໃຜເນາະ. ຖ້າໃຜບໍ່ພໍມົກບໍ່ພໍໃຈ ຄິດວ່າຂ້ອຍເວົ້າໃສ່ໃຜ ຫຼືໂຈມຕີໃຜ ຟ້ອງຂ້ອຍໄດ້ເລີຍເນາະ ໄປຟ້ອງຂ້ອຍໄດ້ເລີຍ ໄປຟ້ອງຂ້ອຍໄດ້ເລີຍ ຟ້ອງຂ້ອຍໄດ້ເລີຍເນາະ ສູ້ກັນດ້ວຍກົດໝາຍໄປເລີຍ ຖ້າຄິດວ່ານະ. ບາດນີ້ຕຸສິດຊິມາອະທິບາຍໃຫ້ FC ຟັງເດີພີ່ນ້ອງເດີ. ມຸມມອງທີ່ຕຸສິດເວົ້າ ມັນເປັນມຸມມອງຄວາມຄິດສ່ວນຕົວ ປະສົບການສ່ວນຕົວທີ່ອອກມາເວົ້າ ແລະ ບໍ່ພາດພິງໃຜ ແລະ ບໍ່ເວົ້າຊື່ໃຜ ແລະ ບໍ່ເອີ່ຍຊື່ໃຜ ແລະ ບໍ່ເອົາຮູບໃຜມາຂຶ້ນເນາະ. ຄັນຊິເອົາຂຶ້ນ ຕຸສິດຈະຂໍອະນຸຍາດເພິ່ນກ່ອນເນາະ ພີ່ນ້ອງແຕ່ລະຄົນ ເພາະວ່າເຮົາເປັນບົດຮຽນແລ້ວພີ່ນ້ອງ ຕຸສິດນີ້ເປັນບົດຮຽນ ຄົບກັບໃຜ ເຫັນກັບໃຜ ໄດ້ເວົ້າກັບໃຜ ຈະຮູ້ໂລດເນາະວ່າບຸກຄົນຄົນນັ້ນນິໄສໃຈຄໍເປັນຈັ່ງໃດເນາະ ຕໍ່ໜ້າແບບໃດ ລັບຫຼັງແບບໃດ ເຮົາຈະຮູ້ໂລດພີ່ນ້ອງເອີຍເນາະ. ເອົາ ແລະ ຕຸສິດນີ້ມາເຈີດ່າໜັກອີກກະ ຄ່າທີ່ ຂໍອະນຸຍາດເອີ່ຍຊື່ເນາະ ພໍ່ໃຫຍ່ປອງ ແລະກະມີທາງຄຸນກະເພົາແດ່ພີ່ນ້ອງເນາະ ຊ່ອງທາງອ້າຍ ບໍ່ ເຮົາກໍເອີ້ນເພິ່ນອ້າຍເນາະ ຫຼືວ່າອ້າຍຄຸນກະເພົາ ອ້າຍນີ້ຄືຄວາມໝາຍວ່າພີ່ຫັ້ນນະ. ເພິ່ນກໍອອກມາເວົ້າເລື່ອງກົດໝາຍ ຕຸສິດກະຄິດໃນມຸມມອງກົດໝາຍເນາະ ບໍ່ໄດ້ເວົ້າໃຜດອກ ມຸມມອງກົດໝາຍຄືສິ່ງທີ່ເພິ່ນເວົ້າເນາະ ໃນຄວາມຄິດຕຸສິດນີ້ ບໍ່ໄດ້ຊັງ ບໍ່ໄດ້ຮ້າຍ ບໍ່ໄດ້ຄຽດເພິ່ນນະພີ່ນ້ອງ ເພິ່ນເຕືອນເນາະ ເພິ່ນເຕືອນວ່າຕົວໃດຖືກ ຕົວໃດຜິດ ກົດໝາຍປະເທດໄທ ຕົວໃດຜິດ ຕົວໃດຖືກເນາະ ແລະ ຜູ້ໃດກະທຳຄວາມຜິດ ແລະ ເຂົ້າຂ່າຍມີຄວາມຜິດ ເພິ່ນອອກມາເວົ້າ. ຄິດແຕ່ເກົ່ານີ້ເນາະພີ່ນ້ອງ ແຕ່ເກົ່ານີ້ ແຕ່ເຮັດຊ່ອງ ຄືຕຸສິດຕັ້ງຊ່ອງມາເປັນຢູທູບເບີສາຍບຸນ ຫຼືວ່າສາຍຊ່ວຍເຫຼືອນີ້ ບໍ່ເຄີຍມີຄົນໄທເນາະ ບໍ່ເຄີຍມີຄົນໄທ ຫຼືວ່າຢູທູບເບີຝັ່ງໄທເນາະ ຫຼືວ່າຜູ້ຫຼັກຜູ້ໃຫຍ່ຄົນໄທອອກມາຊີ້ແຈງ ຫຼືເວົ້າເລື່ອງກົດໝາຍໃຫ້ຟັງແບບນີ້ຈັກເທື່ອພີ່ນ້ອງເອີຍເນາະ. ຖືວ່າເປັນຄັ້ງແລກຕັ້ງແຕ່ເຮັດມາໄດ໋ພີ່ນ້ອງເນາະ ມັນເກີດຂຶ້ນແລ້ວພີ່ນ້ອງ ບາດນີ້ເນາະ. ບາດນີ້ຕຸສິດກໍເລີຍສຶກສາຟັງເບິ່ງເພິ່ນເວົ້ານີ້ ບາງເລື່ອງມັນກໍເປັນຄວາມຈິງຢູ່ໃດ໋ພີ່ນ້ອງເອີຍເນາະ ບາງເລື່ອງນີ້ເປັນຄວາມຈິງເນາະ ເລື່ອງກົດໝາຍ. ແລະ ສ່ວນຄືເວົ້າແຫຼະ ເພິ່ນຊິເວົ້າໃຜ ອັນນັ້ນເຮົາບໍ່ຈັກ ບໍ່ຮັບຮູ້ນຳ ບໍ່ຈັກ ບໍ່ແມ່ນເລື່ອງຂອງຂ້ອຍເນາະ. ຂ້ອຍພຽງແຕ່ເວົ້າເລື່ອງກົດໝາຍ ສຶກສາເລື່ອງກົດໝາຍ ເພິ່ນເວົ້ານີ້ເຮັດໃຫ້ເຮົາມີຄວາມຮູ້ເນາະ ພີ່ນ້ອງເນາະ. ແລະ ຢາກຝາກເຖິງເນາະ FC ທີ່ໄປຄອມເມັນບໍ່ພໍໃຈເພິ່ນ ກະຊິມີ FC ສາຍເຖື່ອນແຫຼະພີ່ນ້ອງເອີຍເນາະ. ຕຸສິດນີ້ກະເຈີທຸກຄລິບວ່າຊັ້ນຊະ ເຈີທຸກຄລິບ ຄັນຄລິບວິວຫຼາຍນີ້ແຮ່ງບໍ່ເວົ້າເລີຍເນາະ. ຄືວ່າຢ້ານແທ້ໆໃດ໋ພີ່ນ້ອງ ຢ້ານ ຄືວ່າຢ້ານໄດ້ລື່ນ ຢ້ານເຮົານີ້ໄປລື່ນຜູ້ໃດກໍບໍ່ຈັກເນາະ. ໂຕມາປັ່ນຄອມເມັນ ປັ່ນໃຫ້ FC ເຮົາເຂົ້າມາອ່ານໃນແນວທາງທີ່ບໍ່ດີຫັ້ນນະພີ່ນ້ອງເອີຍເນາະ. ແລ້ວກະຄືຄລິບລ່າສຸດນີ້ກໍມາຄອມເມັນຕຸສິດ ວ່າຕຸສິດເວົ້າມຶງເວົ້າກູແຫຼະພີ່ນ້ອງເນາະ ວ່າໄປອິດສາຜູ້ໃດ ຈັກຊິອິດສາຜູ້ໃດ ບໍ່ຈັກຄືກັນ ຕຸສິດກໍໄດ້ພີ່ນ້ອງເອີຍເນາະ. ເນາະ. ຄືຕູ້ສິດເວົ້ານະ ຄັນບໍ່ພໍໃຈກໍໄປຟ້ອງໂລດເນາະ ໄປຟ້ອງຕູ້ສິດ ວ່າຕູ້ສິດເວົ້າໃສ່ໃຜເນາະ. ຕູ້ສິດເວົ້າເລື່ອງກົດໝາຍ ເລື່ອງກົດໝາຍເນາະ. ຕູ້ສິດບໍ່ໄດ້ຮູ້ຈັກກົດໝາຍອີ່ຫຍັງມາກມາຍດອກ ຕູ້ສິດກໍໄດ້ພີ່ນ້ອງເນາະ ຮຽນກໍຮຽນບໍ່ສູງດອກ ແຕ່ກໍສຶກສາໄວ້ກໍມັນກໍບໍ່ເສຍຫາຍພີ່ນ້ອງ. ແລ້ວກໍຝາກເຖິງ FC ເນາະ FC ທີ່ກຳລັງ ພີ່ນ້ອງກຳລັງເບິ່ງເນາະ ຫຼືວ່າຕິດຕາມ ກະໃຫ້ຄິດຄັກໆ ຄືຕູ້ສິດເວົ້າ ຄືເວົ້າໄດ້ຍົກຕົວຢ່າງວ່າ ການທີ່ເຮົາຮັກຜູ້ໃດຜູ້ໜຶ່ງ ເຮົາຕ້ອງເບິ່ງຄັກໆເນາະ ເບິ່ງຄັກໆ ພີ່ນ້ອງ ໃຫ້ເບິ່ງເບື້ອງໜ້າ ເບິ່ງເບື້ອງຫຼັງ ໃຫ້ເບິ່ງຄັກໆກ່ອນເນາະ. ສ່ວນທຳບຸນກໍສ່ວນໜຶ່ງເນາະ ສ່ວນທີ່ວ່າເຮົາໃນການທີ່ໄປທຳບຸນ ແລະມັນມີການທີ່ເຮົາໄປເຮັດຜິດກົດໝາຍບ້ານເມືອງນະ ມັນກະບໍ່ໄດ້ເດ້ພີ່ນ້ອງເນາະ ມັນບໍ່ໄດ້ເນາະ. ເອົາ ອັນນີ້ຕູ້ສິດກໍອອກມາເວົ້າເດ້ພີ່ນ້ອງ ໃນເມື່ອ FC ກໍບໍ່ຮູ້ວ່າ FC ມາຈາກທາງໃດດອກ FC ເຖື່ອນ ຕູ້ສິດຕັ້ງຊື່ໃສ່ວ່າ FC ສາຍເຖື່ອນເນາະ. ຖ້າບໍ່ເຖື່ອນຄືຊິບໍ່ເລາະດ່າ ບໍ່ນຳມາດ່າຕູ້ສິດ ແບບດ່າຢ່າງດຽວນະ ກໍເລີຍຕັ້ງຊື່ໃຫ້ເພິ່ນແບບຊີ້ເອົາເນາະ ພີ່ນ້ອງເອີຍເນາະ. ຕູ້ສິດກໍຈະບໍ່ຢຸດເວົ້າເນາະ ຄືເວົ້າແຫຼະພີ່ນ້ອງ ໃນເມື່ອທີ່ຍັງມີ FC ສາຍເຖື່ອນນຳຄອມເມັນດ່າເນາະ. ຕູ້ສິດຂໍເວົ້າອີກເລື່ອງໜຶ່ງພີ່ນ້ອງ ຕູ້ສິດເວົ້າຕົງໆເລີຍວ່າ ກໍບໍ່ແມ່ນວ່າເບິດທຸກຄົນເດີພີ່ນ້ອງ ອັນນີ້ຈາກປະສົບການທີ່ເປັນຢູທູບເບີສາຍບຸນມາ ບອກໄດ້ເລີຍວ່າ ຄຳວ່າຢູທູບເບີຊ່ວຍເຫຼືອ ຫຼືວ່າສາຍບຸນນີ້ ເປັນຊື່ທີ່ຕັ້ງຂຶ້ນມານີ້ ມັນມີຫຼາຍຢ່າງທີ່ແອບແຝງເນາະພີ່ນ້ອງ ຫຼາຍຢ່າງເລີຍ. ແຕ່ຟັງກ່ອນເດີພີ່ນ້ອງເດີ ແຕ່ບໍ່ໄດ້ກວມລວມເບິດທຸກຄົນເນາະ ບາງຄົນກໍເຮັດດ້ວຍຄວາມຈິງໃຈ ກໍຄືພໍ່ໃຫຍ່ປອງເວົ້າ ກະເລື່ອງກົດໝາຍມີເຫດຜົນຢູ່ ເພິ່ນເວົ້າ ພີ່ນ້ອງເອີຍເນາະ. ແບບວ່າມັນມີການທີ່ແບ່ງແຍກ ແບ່ງແຍກ ແບ່ງແຍກແນ່ນອນພີ່ນ້ອງ. ອັນນີ້ຕູ້ສິດເຈີມາກັບໂຕເນາະ ເຫັນມາກັບຕາ ປະສົບການຊີວິດ ທີ່ໄດ້ຄັ້ງໜຶ່ງ ຄັ້ງໜຶ່ງເນາະ ທີ່ໄດ້ໄປຊ່ວຍເຫຼືອ ຜົນປະໂຫຍດ ຫຼັກໆ ຜົນປະໂຫຍດ ຜົນປະໂຫຍດມາກ່ອນ ຜົນປະໂຫຍດນຳ ຜົນປະໂຫຍດ ແລະກະແບ່ງແຍກ ແບ່ງແຍກ ຂອງມຶງ ຂອງກູ ກູເຫັນກ່ອນ ມຶງມາຕາມຫຼັງ ບໍ່ໄດ້ ມຶງຖ່າຍຂອງກູ ບໍ່ໄດ້. ອັນນີ້ເວົ້າຕົງໆແບບຊີ້ເລີຍ ພີ່ນ້ອງເອີຍເນາະ ເວົ້າແບບນີ້ເລີຍເນາະ ແຕ່ບໍ່ເອີ່ຍຊື່ໃຜເນາະ ບໍ່ເອີ່ຍຊື່ໃຜ. ອັນນີ້ຂ້ອຍເວົ້າໃນມຸມຂ້ອຍເນາະ ຂ້ອຍເວົ້າໃນມຸມຂອງຂ້ອຍ ເວົ້າໃນມຸມຂອງຕູ້ສິດ ທີ່ໄດ້ໄປເຈີໄປພົບມາ. ເຮັດແລກໆນີ້ ໂອ້ຍ ຍັງຖືກດູຖູກ ພັງຄັກໆ ພີ່ນ້ອງ ຖືກດູຖູກຈາກຄົນທີ່ຄິດວ່າປະສົບຜົນສຳເລັດແລ້ວ. ບາງທີເຮົາໄປພົບໄປເຈີເຂົາ ໄປພົບໄປເຈີໂດຍບັງເອີນ ໂດຍບັງເອີນ ໂດຍບັງເອີນ ປຽບທຽບວ່າ ປຽບທຽບເປັນຕຳຫຼວດຊະເນາະ ພີ່ນ້ອງ ເພາະວ່ານຸ່ງເສື້ອຕຳຫຼວດມື້ນີ້ ປຽບທຽບວ່າເປັນຕຳຫຼວດ ເພາະວ່າຕູ້ສິດເຮັດທຳອິດຊ່ວງນະ ເຮັດທຳອິດນີ້ ເຮົາກໍຊິໄດ້ຊັ້ນ ຄັນວ່າຢູ່ລາວກໍເຂົາເອີ້ນວ່ານາຍສິບ ເປັນນາຍສິບ ຫຼືວ່າຫາກໍເລີ່ມຕົ້ນເຂົ້າໂຮງຮຽນຕຳຫຼວດເນາະ ພີ່ນ້ອງເອີຍເນາະ. ກໍເປັນຢູທູບເບີທີ່ກຳລັງເລີ່ມຕົ້ນ ແລະ ບັດນີ້ໄປພໍ້ ຫຼືວ່າໄປເຫັນໂດຍບັງເອີນ ໄປເຈີກັບ ຜູ້ທີ່ເພິ່ນມີຊັ້ນຕຳແໜ່ງທີ່ໃຫຍ່ກວ່າຫັ້ນນະ ພີ່ນ້ອງເອີຍເນາະ ຫຼືວ່າມີປະສົບການຫຼາຍກວ່າ ກະຂີ້ແຫ້ງ ກະຢາກຊິຢາກເປັນຝີແດ່ ພີ່ນ້ອງເອີຍເນາະ ຢາກຂຶງແດ່ ເວລາຍ່າງເວລາຫຍັງ ໄອກະດັງແດ່ເນາະ ໄອກະດັງແດ່ ປຽບທຽບຍົດກະແບບຜູ້ກຳກັບເນາະ ຫຼືວ່າສາລະວັດກະໄດ້ພີ່ນ້ອງ ຖ້າຢູ່ໄທເນາະ ຢູ່ລາວກະຊິປະມານຮ້ອຍເອກ ນາຍຮ້ອຍ ເຂົາເອີ້ນເນາະ ນາຍຮ້ອຍ ຫຼືວ່າລະດັບນາຍພັນ ເຮົາກະປຽບທຽບໄປ ພີ່ນ້ອງເອີຍເນາະ ແລະ ບັດນີ້ຄືຕຸສິດເວົ້າຫັ້ນແຫຼະ ຕຸສິດນີ້ເປັນຄົນທີ່ເວລາເຈີນີ້ຊິໃຫ້ກຽດກ່ອນ ເຫັນໃຜກໍຕາມ ທຳອິດເຮົາຈະໃຫ້ກຽດ ຕຸສິດນີ້ຈະໃຫ້ກຽດ ເພາະວ່າຄູບາອາຈານເພິ່ນສອນຕຸສິດມາແບບນີ້ເນາະ ເຮົາໃຫ້ກຽດຄົນ ໃຫ້ກຽດເຂົາກ່ອນເນາະ ຍົກຕົວຢ່າງ ເຮົາເອົາດອກໄມ້ໃຫ້ເຂົາກ່ອນ ຖ້າເຮົາເຈີຄົນດີ ເຂົາກໍຊິເອົາດອກໄມ້ໃຫ້ເຮົາ ຖ້າຄົນທີ່ເຂົາບໍ່ມັກເຮົາ ເຂົາກໍອາດຊິແກ່ງກ້ອນຫີນໃສ່ເຮົາເນາະ ອັນນີ້ຄວາມໝາຍຫັ້ນນະພີ່ນ້ອງ ເຮົາຖາມນີ້ ສະບາຍດີ ເປັນແນວໃດເຮີ້ຍ ກິນເຂົ້າກິນນ້ຳແລ້ວບໍ່ ຈັ່ງຊັ້ນຈັ່ງຊີ້ເນາະ ຕົວໃດເຮົາບໍ່ເຂົ້າໃຈ ເຮົາກໍຖາມ ແຕ່ຄຳຕອບທີ່ເຮົາໄດ້ນີ້ ມັນຕ່າງກັນພີ່ນ້ອງ ຕ່າງກັນກັບສິ່ງທີ່ເຮົາຄິດເນາະ ຕຸສິດເຄີຍຖືກດູຖູກອີກວ່າ ທີມງານປັນສຸກເນາະ ຢ່າໄປປັນທຸກໃຫ້ເຂົາໄດ໋ ວ່າຊັ້ນເດ້ພີ່ນ້ອງເອີຍ ເນາະ ກໍເລີຍເກັບໄວ້ໃນໃຈ ເກັບໄວ້ໃນໃຈ ຄິດວ່າຊິບໍ່ເວົ້າສູ່ຟັງເດ້ ອັນນີ້ມາເວົ້າ ຕັ້ງແຕ່ເຮັດຢູທູບມາ ຄລິບນີ້ແຫຼະມາເອົາ ມາເວົ້າສູ່ຟັງວ່າ ສິ່ງນີ້ກໍເຄີຍດູຖູກມາພີ່ນ້ອງ ຄືຕຸສິດເວົ້າ ນັ່ງເວົ້າກັບຕູ້ຄຳຫັ້ນແຫຼະ ຕຸສິດໄປເຮັດຢູທູບເບີສາຍບຸນນີ້ນະ ຊ່ວຍເຫຼືອນີ້ ເຄີຍບອກກັບເມຍ ເວົ້າສູ່ເມຍຟັງ ແລ້ວກໍເວົ້າສູ່ຄອບຄົວຟັງວ່າ ເຫັນບຸກຄົນຄົນໜຶ່ງເນາະ ເຫັນບຸກຄົນຄົນໜຶ່ງ ໂອ້ ຄິດວ່າ ຍົກຕົວຢ່າງວ່າ ເຮົາໄປເຫັນຊາວຜູ້ໜຶ່ງເນາະ ເປັນແບບຢ່າງທີ່ດີເນາະ ເປັນແບບເປັນຢ່າງທີ່ດີ ແລະ ເຮົາເຫັນແຫຼະ ພາຍນອກເນາະ ຫຼືວ່າພາບລັກ ຫຼືວ່າພາບທີ່ຜູ້ນັ້ນສ້າງນີ້ ເຮົາຄິດວ່າ ໂອ້ ໂອເຄແຫຼະເນາະ ຢາກເດີນຕາມ ບາດນີ້ ຕຸສິດນີ້ຢາກເດີນຕາມ ຢາກເບິ່ງເປັນແບບເປັນຢ່າງ ແຕ່ພີ່ນ້ອງ ແຕ່ພໍເດີນຕາມໄປໜ້ອຍໜຶ່ງ ຮູ້ສ່ຳໜຶ່ງ ບັດພໍເຂົ້າໄປເລິກເລີຍໄດ໋ ບາດນີ້ພີ່ນ້ອງ ພໍເຂົ້າໄປເລິກ ມັນຄົນລະເລື່ອງ ມັນໜັງຄົນລະແຜ່ນ ບາດນີ້ພີ່ນ້ອງເອີຍເນາະ ໜັງຄົນລະແຜ່ນ ຄົນລະເລື່ອງເລີຍເນາະ FC ຕຸສິດເນາະ ຖ້າຫາກຕິດຕາມຕຸສິດດີ ຈະຮູ້ວ່າຕຸສິດເຈີອີ່ຫຍັງແດ່ພີ່ນ້ອງເນາະ ເຈີອີ່ຫຍັງແດ່ ກໍເລີຍວ່າ ເບິດເລີຍຫັ້ນນະພີ່ນ້ອງ ເບິດ ເບິດ ຄຳວ່າເບິດແບບວ່າ ຈາກທີ່ເຮົາຄິດວ່າ ໂອ້ ຜູ້ນີ້ນີ້ສຸດຍອດອີ່ຫຼີເນາະ ເປັນຄົນດີ ບັດພໍເຮົາໄປສຳຜັດແລ້ວ ມັນຄົນລະເລື່ອງເນາະ ມັນຄົນລະເລື່ອງ ມັນຄົນລະເລື່ອງ ຄົນລະເລື່ອງເລີຍ ຄວາມເປັນຈິງນະ ມັນຄົນລະເລື່ອງພີ່ນ້ອງ ບອກໄດ້ແຕ່ຊ່ຳນີ້ເນາະ. ແຕ່ວ່າສ່ວນ ບໍ່ເບິດທຸກຄົນເດີພີ່ນ້ອງເດີ ບໍ່ເບິດທຸກຄົນ ບໍ່ເບິດທຸກຄົນ ເວົ້າໄດ້ຊ່ຳນີ້ ມັນຍັງບໍ່ຮອດເວລາຊິເວົ້າອອກໄປຫຼາຍກໍບໍ່ໄດ້ພີ່ນ້ອງເອີຍ ຕຸສິດ ແລະ ບາດນີ້ນີ້ກໍມີ FC ສາຍເຖື່ອນ ພໍມຶງຢ່າ ພໍມຶງບໍ່ໄປ ມຶງອອກມາເວົ້າແບບນີ້ເພື່ອອີ່ຫຍັງ ພີ່ນ້ອງ ເພື່ອຫຍັງເນາະ ອອກມາເວົ້າເພື່ອຫຍັງ ກໍບໍ່ໄດ້ເພື່ອຫຍັງເນາະ ແລ້ວແຕ່ຄົນຊິຟັງ ແລ້ວແຕ່ ຂ້ອຍເວົ້າສູ່ FC ຂ້ອຍຟັງເນາະ. ຖ້າໃຜບໍ່ແມ່ນ FC ມັນຂີນຫູ ມັນຂັດຫູກະບໍ່ຟັງ ເລື່ອນໄປເນາະ. ແລ້ວຂ້ອຍກໍບໍ່ໄດ້ເອີ່ຍຊື່ໃຜ ຂ້ອຍເວົ້າຄວາມຈິງສູ່ຟັງ ອອກມາເວົ້າຄວາມຈິງສູ່ຟັງເລີຍເນາະ ວ່າຜົນປະໂຫຍດຕ້ອງມາກ່ອນ ຂ້ອຍບອກໄວ້ເລີຍເນາະ ຜົນປະໂຫຍດຕ້ອງມາກ່ອນ. ຂ້ອຍບໍ່ໄດ້ເອີ່ຍຊື່ໃຜ ຂ້ອຍເວົ້າໃນມຸມຂອງຂ້ອຍ ຂ້ອຍເວົ້າໃນມຸມຂອງຂ້ອຍ ແລະ ປະສົບການທີ່ຂ້ອຍພົບເຈີມາເນາະ. ຖ້າໄປຜິດຫູຜູ້ໃດເນາະ ຖ້າຟັງແລ້ວບໍ່ມ່ວນກໍບໍ່ຕ້ອງຟັງເດີ. ຂ້ອຍເວົ້າໃນມຸມຂອງຂ້ອຍເນາະ ຂ້ອຍເວົ້າໃນມຸມຂອງຂ້ອຍ ແລະກະຄຳວ່າຂ້ອຍເນາະ ອັນທີ່ຄອມເມັນເຖື່ອນໆມານະພີ່ນ້ອງ ວ່າໄປອິດສາ ຟັງຂ້ອຍຊິເວົ້າໃຫ້ຟັງອີກເທື່ອໜຶ່ງເນາະ. ຄົນທີ່ຂ້ອຍຊິອິດສາເນາະ ຂ້ອຍບໍ່ໃຊ້ຄຳວ່າອິດສາ ຂ້ອຍຊິໃຊ້ຄຳວ່າສະອອນ ຄືຂ້ອຍເຄີຍເວົ້າ ສະອອນ. ໜຶ່ງ ລວຍ ຫຼືວ່າມີດ້ວຍຄວາມສຸດຈະລິດ ດ້ວຍເຫື່ອດ້ວຍແຮງ ເຂົາຫາມາດ້ວຍຄວາມຖືກຕ້ອງ ດ້ວຍມັນສະໝອງ ດ້ວຍສິ່ງທີ່ເຂົາບໍ່ໄດ້ໄປຄົດໄປໂກງມານີ້ ຂ້ອຍສະອອນ ສະອອນເຂົາແຮງ ອັນນີ້ສະອອນແທ້ຈາກໃຈເນາະ ບໍ່ໃຊ້ຄຳວ່າອິດສາເນາະ. ຄົນທີ່ໃຊ້ຄຳວ່າອິດສາກະຊົງຊິແມ່ນຜູ້ທີ່ຄອມເມັນມາແຫຼະເນາະພີ່ນ້ອງ. ແຕ່ວ່າບໍ່ໄດ້ເຄີຍເປີດໜ້າມາດອກ ບໍ່ເຄີຍເປີດໜ້າມາ ມີແຕ່ຊ່ອງປອມໆ ຊ່ອງບໍ່ມີຮູບ ບໍ່ມີຫຍັງເນາະ. ສອງ ຄົນທີ່ມີຄວາມຮູ້ ມີຄວາມຮູ້ ຄວາມສາມາດ ໜ້າທີ່ການງານດີເນາະ ນັ້ນຂ້ອຍສະອອນ ສະອອນຫຼາຍເນາະ. ແລະ ຄົນທີ່ລວຍແລ້ວ ມີແລ້ວເນາະ ເຂົາບໍ່ຍິ່ງຍະໂສ ເຂົາບໍ່ລືມໂຕ ພີ່ນ້ອງເອີຍ ເຂົາບໍ່ແມ່ນງົວລືມຕີນ ເຂົາບໍ່ລືມກຳພືດເຈົ້າຂອງ. ການເປັນໜຶ່ງໃນນັ້ນທີ່ຕຸສິດສະອອນ ຫຼືວ່າຕຸສິດຈະຍອມຮັບ ແລະ ນັບຖືແຮງເນາະ ພີ່ນ້ອງເອີຍເນາະ. ຕຸສິດຄົບມາຫຼາຍໝູ່ຄູ່ ຄົນລວຍມະຫາເສດຖີນີ້ກໍມີເນາະ. ຄູ່ມື້ນີ້ເພິ່ນຍັງຊວນໄປກິນເຂົ້າຢູ່ເຮືອນໝູ່ຄູ່ອ້າຍເອື້ອຍນີ້ ແຕ່ບໍ່ກ້າໄປເນາະ ບໍ່ກ້າໄປ. ໜຶ່ງ ອາຍເພິ່ນ ແຕ່ ແລ້ວກະສອງ ເຮົາບໍ່ມີວຽກບໍ່ມີງານ ເຮົາກະບໍ່ຮູ້ວ່າຊິໄປລົມຫຼິ້ນກັນແບບໃດ ເພາະວ່າຕ່າງຄົນກໍຕ່າງມີໜ້າທີ່. ນອກຈາກວ່າເພິ່ນມີງານມີຫຍັງເຮືອນ ເພິ່ນເຊີນ ເພິ່ນເຮັດບັດເຊີນອີ່ຫຍັງ ເຮົາເຊີນເຮົາໄປແບບນັ້ນ. ມີເບິດທຸກຮູບແບບ ຕຸສິດຄົບເບິດ ເບິດແຫຼະແຕ່ລະຄົນເນາະ. ແລະ ຄົນທີ່ແບບໃດພີ່ນ້ອງ ບໍ່ໃຊ້ຄຳວ່າຊັງ ຕຸສິດບໍ່ໃຊ້ຄຳວ່າຊັງ ແລ້ວກະອິດສາ ຄົນທີ່ບໍ່ຄົບວ່າຊັ້ນເນາະ. ຕຸສິດຈະບໍ່ຄົບເລີຍກໍຄື ຄົນທີ່ຄິດວ່າຕົວເອງນີ້ຢູ່ເໜືອຂອງກວ່າຜູ້ອື່ນ ແລະ ມັກດູຖູກຄົນອື່ນ ແລະກະມັກແບບວ່າຕໍ່ໜ້າເນາະ ຕໍ່ໜ້າເວົ້າແນວໜຶ່ງ ລັບຫຼັງຄົນລະເລື່ອງ ລັບຫຼັງເວົ້າແນວໜຶ່ງເນາະ. ມັນຄົນບໍ່ຈິງໃຈ ມັນຄົບບໍ່ໄດ້ພີ່ນ້ອງເນາະ ມັນຄົບບໍ່ໄດ້. ຄົນແບບນັ້ນນີ້ ຄືເຮົາໃຊ້ ຕຸສິດຈະບໍ່ໃຊ້ຄຳວ່າຊັງ ຫຼືວ່າອິດສາ ຫຼືວ່າແມ່ນຫຍັງ ຄືມີແຕ່ເຮົາບໍ່ຄົບ ຕຸສິດບໍ່ຄົບແບບນັ້ນພີ່ນ້ອງ ບໍ່ຄົບ ບໍ່ຄົບ ແລ້ວກໍບໍ່ຢາກເຈີອີກ ເວົ້າງ່າຍໆຊະ ບໍ່ຢາກເຈີ. ຄົນແບບນີ້ຈະມີໂອກາດທີ່ຈະເຮັດໃຫ້ຕຸສິດນີ້ເສຍໃຈບໍ່ຫຼາຍ ໄດ້ບໍ່ຫຼາຍ. ບໍ່ແມ່ນວ່າເຮັດໃຫ້ແບບເສຍໃຈແບບມາກມາຍດອກພີ່ນ້ອງ ແບບວ່າເສຍຄວາມຮູ້ສຶກນະໜ້ອຍໜຶ່ງ ພໍສ່ຳນັ້ນເຮົາຮູ້ແລ້ວກໍຈົບບາດນີ້ເນາະ. ແບບປະມານແບບນີ້ພີ່ນ້ອງເອີຍເນາະ. ມື້ນີ້ຊິຂໍອອກເວົ້າສ່ຳນີ້ພີ່ນ້ອງເອີຍ ເນາະ ຍັງມີຫຼາຍເລື່ອງຢູ່ຢາກເວົ້ານຳ. ນີ້ແຫຼະ ຄືໃນເມື່ອທີ່ຍັງມານຳດ່າຂ້ອຍ ຂ້ອຍກໍຊິອອກມາເວົ້າ ແຕ່ວ່າຂ້ອຍຊິເອົາຄວາມຈິງອອກມາເວົ້າເທື່ອລະໜ້ອຍ ເທື່ອລະໜ້ອຍເນາະ ເທື່ອລະໜ້ອຍ ພີ່ນ້ອງເອີຍ ເວົ້າສູ່ FC ຕູ້ສິດຟັງເນາະ. FC ຕູ້ສິດນີ້ ຕິດຕາມຕູ້ສິດນີ້ຈະຮູ້ເນາະ ເລື່ອງລາວມັນຊິເປັນແບບໃດແບບໃດ. ແຕ່ວ່າຊ່ວງນີ້ກໍຂໍໂທດເດີພີ່ນ້ອງ ບໍ່ໄດ້ສູ່ອອກຄລິບລົງ ແຕ່ວ່າຄັນຊິຖ່າຍຊື້ເຂົ້າຊື້ນ້ຳຫຼາຍກໍຢ້ານ FC ເບື່ອເນາະ ຢ້ານ FC ເບື່ອ ພີ່ນ້ອງເອີຍ. ລຸ້ນນຳກັນພີ່ນ້ອງເອີຍເນາະ ຊິເປັນແນວໃດຕໍ່ໄປພີ່ນ້ອງເອີຍ. ແລ້ວກະມື້ເອົາຄລິບລົງມື້ວານນີ້ ພີ່ນ້ອງຂໍອ່ານຄອມເມັນດີໆກ່ອນ ອັນນີ້ພີ່ນ້ອງເອີຍເນາະ ຄອມເມັນທີ່ອ່ານແລ້ວ ໂອ້ ມີກຳລັງໃຈ ເບິ່ງເດີພີ່ນ້ອງ ມີກຳລັງໃຈຫຼາຍ. ນີ້ ຈັກຊື່ເພິ່ນແນວໃດ ແຕ່ວ່າຊື່ເປັນພາສາອັງກິດ ພີ່ນ້ອງເອີຍເນາະ. ວັນນີ້ຕູ້ສິດໃສ່ເສື້ອກະຊວງປ້ອງກັນຄວາມສະຫງົບ ຫຼືວ່າ ປກສ ຕຳຫຼວດລາວ ໄດ້ມາຈາກໃສເນາະ. ເພິ່ນຄອມເມັນມາຫຼາຍພີ່ນ້ອງ ແຕ່ຊິອ່ານບໍ່ເບິດ ຊິບໍ່ອ່ານເບິດເນາະ ຄອມເມັນມາຫຼາຍ. ຂອບໃຈຫຼາຍເດີເນາະ ຈັກອ້າຍຫຼືວ່າເອື້ອຍກໍບໍ່ຮູ້ເນາະ ເພິ່ນບໍ່ມີຮູບເພິ່ນ. ກໍມີບັນດາອ້າຍໆເພິ່ນແຫຼະເນາະພີ່ນ້ອງ ທີ່ເຮັດເພື່ອເປັນ ຂອບໃຈເສື້ອງາມໆເນາະ ຈາກທີມງານພີ່ນ້ອງເອີຍ. ຕູ້ສິດກະໄປຫຼິ້ນກິຫຼອກກິລານຳເພິ່ນເນາະ ສ້າງຂະບວນການນຳເພິ່ນ ເຕະບອກເຕະບານຫັ້ນແຫຼະພີ່ນ້ອງເອີຍເນາະ. ກໍເລີຍໄດ້ ບອກຫຼາຍກໍບໍ່ໄດ້ເດີພີ່ນ້ອງເດີ. ເອົາ ປະມານນີ້ ຄລິບນີ້ກັບພີ່ນ້ອງເອີຍເນາະ ເບິ່ງໄປເລື້ອຍໆ ພີ່ນ້ອງເອີຍເນາະ ກໍຝາກຕິດຕາມຕູ້ສິດແດ່ເດີພີ່ນ້ອງ. ກໍຊິຍັງຄິດຢູ່ໃດ໋ພີ່ນ້ອງ ຈັກຊິຖ່າຍຄອນເທັນໄປແບບໃດ ກິນບໍ່ເນາະ ກິນໃຫ້ພີ່ໃຫ້ນ້ອງເບິ່ງ ກິນຫຼາຍກໍຢ້ານຕຸ້ຍ. ເອົາ ຊິປະມານນີ້ແຫຼະພີ່ນ້ອງເອີຍເນາະ. ຄລິບນີ້ກໍພ້ອມອີກ ພ້ອມຊິເຈີກັບຄອມເມັນສາຍເຖື່ອນເນາະ. ຢາກດ່າກໍດ່າມາໂລດເນາະ ເຕັມທີ່ ຢາກດ່າກໍດ່າມາໂລດເຕັມທີ່ ບໍ່ໄດ້ວ່າຫຍັງເນາະ. ດ່າມາເຮົາກໍຊິຕອບເນາະ ແຕ່ເຮົາຊິຕອບແບບສຸພາບເອົາ ບາດນີ້ພີ່ນ້ອງເນາະ ຕອບແບບສຸພາບ. ເຮົາກະຈະບໍ່ຕອບແບບ ນອກຈາກວ່າເຈີຄອມເມັນທີ່ມັນເກີນໄປຫັ້ນນະເນາະ ມັນເກີນໄປ ຈັ່ງວ່າກັນ ພີ່ນ້ອງເອີຍເນາະ. ແລະ ສຸດທ້າຍນີ້ກະຝາກໃຫ້ຄິດເນາະພີ່ນ້ອງ ຝາກໃຫ້ຄິດ. ຄວາມຈິງມີໜຶ່ງດຽວເນາະ ຄວາມຈິງມີໜຶ່ງດຽວ ພີ່ນ້ອງເອີຍ. ແລະກະກະແສ ຫຼື ຊື່ສຽງ ມັນຢູ່ນຳເຮົາບໍ່ເຫິງ ແລະກະບໍ່ຕະຫຼອດຊີວິດເນາະ ບໍ່ຕະຫຼອດຊີວິດ. ດັງໄດ້ກະດັບໄດ້ ພີ່ນ້ອງເອີຍເນາະ. ເນາະ ປະມານນີ້ພີ່ນ້ອງເອີຍເນາະ ປະມານນີ້. ສິ່ງທີ່ຢູ່ນຳເຮົາໄດ້ຕະຫຼອດໄປ ຄືຄວາມດີ ມິດສະຫາຍໝູ່ຄູ່ເນາະ ປະມານນີ້ພີ່ນ້ອງເອີຍເນາະ. ຝາກໄວ້ໃຫ້ຄິດ. ຂໍໃຫ້ FC ທຸກຄົນທຸກທ່ານຂອງຕູ້ສິດທີ່ເບິ່ງຄລິບແຕ່ຕົ້ນຈົນຈົບ ສຸຂະພາບແຂງແຮງ ຢູ່ດີມີແຮງເບິດສູ່ຄູ່ສູ່ຄົນພີ່ນ້ອງ. ບຸນຮັກສາເທວະດາຄຸ້ມຄອງເດີພີ່ນ້ອງເດີ. ຂໍກ່າວຄຳວ່າສະບາຍດີບັດນີ້ພີ່ນ້ອງ ສະບາຍດີ ພົບພໍ້ກັນໃໝ່ພີ່ນ້ອງ.